ນີ້ຄືການລົງພື້ນນະຄະ ການລົງສີພື້ນກ່ອນ. ຖ້າໃຄຢາກຈະວາດເອວຊາກໍຄົ້ນໃນກູເກີນເລີຍຄ່ະ ວາດເອວຊາ ນີ້ມັນກໍຈະມາຂຶ້ນມາ ແລ້ວເຮົາກໍວາດກັນ. ພໍວາດເສັດປຸບ ເຮົາກໍຈະມາລະບາຍສີແບບນີ້ນະຄະ. ອັນນີ້ຄືລະບາຍສີໜ້າ ກໍເລີຍສີໄຂ່ ສີເນື້ອນະຄະ ວາດລົງໄປເລີຍຄ່ະ ໃບໜ້າ. ທຳມືເບົາໆນະຄະ. ໄມ່ຕ້ອງເນັ້ນແຮງນະຄະ ເນັ້ນເບົາໆ ແລ້ວກໍທາ ເພື່ອຄວາມສວຍຂອງສີ. ນີ້ກໍຈະເປັນສ່ວນເນື້ອ ແລ້ວກໍທາສີເນື້ອ ເສື້ອຜ້າເຮົາໄມ່ຕ້ອງທາ. ນີ້ ແບບນີ້. ພໍທາແບບນີ້ເສັດປຸບ ເອົາມາທາທີ່ຕາ ຕານີ້ ຕາເອວຊາສີຟ້ານະ. ດຽວເຮົາຫາສີຟ້າແປັບໜຶ່ງ. ເມື່ອເຮົາໄດ້ສີຟ້າມາແລ້ວ ກໍທາທີ່ຕາເລີຍ. ນີ້ ແບບນີ້ ມັນເປັນນ້ຳ. ຈາກນັ້ນເຮົາເອົາສີດຳ ເຮົາກໍຈະໄດ້ແບບນີ້ມາ ແບບນີ້ ແບບນີ້. ທີນີ້ເຮົາເອົາສໍ ສໍນີ້ວາດຢ່າງນີ້ນະ. ເຫັນໄໝ? ນີ້ມັນກໍຈະເປັນແບບນີ້. ແລ້ວທີນີ້ເຮົາກໍຈະມາວາດແຕ້ມຕາ ຄືການວາດຮູບມັນຄືການແຕ່ງໜ້າແຫຼະ ວາດໜ້າ. ເຮົາກໍຈະມາວາດຂົນຕາ ແບບເໝືອນວາດມາຄາລາອະໄລຢ່າງນີ້. ນີ້ ຄົມໆຂຶ້ນມາໜ່ອຍ.